መርሐባ ብኩም ሓይሳም ወሓይሳት መተቅብለት፣ ምን እሊ እንዴ አትሌኮ እግል ለሰዓት ዱሉይ ለሀለ አክባር እግል ቀድምኩም ቱ። ከሰልፍ ለዐበይ ርእስ ለአክባር። ውዛረት ዐድል ዲብ አቅሊም ምግብ እት ሕሉል ቅደይ ለረከዘ እጅትማዕ ወዴት። እት እግሪ መእከል አቅሊም ግብለት አሳር ቅዱም ረከባ። ቢንያም ግርማይ ዮም እተ ገብአ 163.5 ኪሎ ሜትር እተ ገልበበ ሱሰይት መርሐለት ቱር ዲ ፍራንስ እት ሓምሰይት መርሐለት ተወደያ ማልየት አክደር ሓፈዘ ዲባ። አሜሪካ ፈዓልየት ናይላ ዲብ ምውዳቅ ጸሓይ ክፋል ኤስያ ንዛም ሚሳይል እግል ትትከል ለአፍገረቶ በርናምጅ ተአሻፍጎ ክም ህሌት ሐበረት። ሕልፍ ቅብላት አትላንቲክ ኔቶ እግል ቤላሩስ እት ደግሽ ቀስብ ክም ሀላ ርኢስ ለደውለት ሐበራ። እት ኢጣልያ ለሀላ ቡርካን እምባ ኢትኖ ዮም 3 ጁላይ ምን ሐዲስ እንዴ ናቅዐ መሻዕታር ሰበባ። ተፋሲሉ እግል ንትዐዴ። ውዛረት ዐድል ክም ክፋል ናይላ ንዛም ዐድል ኤሪትርያ፣ ሙጅተማዕ ለለአሻርክ ዓዳት ወሕሽሞታት ለልትከተል ክምሰልሁመ ዕረ ወመስኩበት ለለትቀደም ናይ ፈዓልየት በርናምጃት ዓም አግቡይ ሸቅል እግል አዳላይ ለሀደፉ እብ ደረጀት አቅሊም ምግብ ለትነዘመ እጅትማዕ ዮም 4 ጁላይ እት አስመረ ገብአ። ወዚረት ፎዝያ ሃሽም ለእታ ምን 83 እዳረት ደዋይሕ ለትፋገረው 415 ሽማግሌ ዕረ ለሻረከው እቱ እጅትማዕ፣ አስከቦት ሽማግሌ ዕረ፣ አዳለዮት መሻረከት ሙጅተማዕ ወአድመኖት አተላለ ሕሽሞታት ዶር ዐቢ ክምሰልቡ እንዴ ሸርሐት፣ ሰዋልፍ ለኢወክሎ ምስዳራት ክርዓት ዶር ኩሉ ሙጅተማዕ ክምሰልቱ ወደሐት። እብ ደረጀት ወጠን ለገብእ ሽምግልና ዕረ ወንዛም መአሰሳት እግል ፈዓልየት ዓም ሽቁል ክምሰል ለአትሐዜ ለሸርሐት ወዚረት ፎዝያ፣ ጽባጥ ለሽቁል ምና ምን ክላ ወጠን ለትፋገረው ሽማግሌ እግል ልትበገስ ሰበት ወጅብ፣ መሽተርከት ዝያድ ጅህድ እግል ልውደው ፋኔት። ሓክም አቅሊም ምግብ አሰይድ ፍስሃይ ሀይሌ፣ አህምየት ናይላ ሽቁል እንዴ አሸራ፣ ዲብ ፈዓልየት እግል ልተርጀም ለቡ ተሰእየት ሸርሐ። እት ወጠንና ዕረ ሽማግሌ ዓዳት ቱ ዲኮን ሕርያን ኢኮን ለቤላ፣ ዲብ ውዛረት ዐድል መስኡል አፍይሖት ክደማት ዐድል ሻብ ሰብሪ እብራሂም፣ እግደ ሀደፍ ናይለ በርናምጅ ሰዋልፍ ሙጅተማዕ እት ወግም እንዴ አቴት ምንዓት ኢራቴ አግቡይ ዲብ ሕሽመት አዳም ለረከዛ ወሸዐብ እት ወግም ለአተ ሽምግልና ዕረ እግል ልግባእ እብ ደረጀት ወጠን እግል ልሸቄ ለቀድር ንዛም ዐድል እግል ታብዖት፣ ክምሰልሁመ ቅዳዕ ዓይላት እብ ዕረ እግል ልስከብ ለለአተቅድር አግቡይ እግል አትአተዮት ክምሰልቱ ወደሐ። ውዛረት ዐድል ሕሽሞታት ሙጅተማዕ እት ንዛም ዐድል እግል ሓበሮት ወራታት ወዴ ክምሰል ዐለት ወእት ብዕድ አቃሊም ክእነ ለመስል እጅትማዕ እግል ልግባእ በርናምጅ ክምሰል ሀላ አትአመረ። እብ ደረጀት ወጠን 3775 ሽማግሌ ዕረ ክምሰል ህለው ልትአመር። እት እግሪ ማእከል ምዴርየት እምነ ሐይሊ ዲብ መዓል አርሓ ለልትበህል ደዋይሕ ለትረከበ አሳር ቀዲም፣ መዓወነት መፈወድየት ርያደት ወዓዳት ኤሪትርያ ወእዳረት አቅሊም ግብለት እብ ሰብ ምህነት ለመጃል ለሸቀ ሕፈር ገብአ እግቡ። እት ሽቁል ካዛን እት ሀለው ለትረከበ አሳር አጭምት አዳም ወብዕድ ለከምክም ክምሰልቱ ምን መፈወድየት ርያደት ወዓዳት በዐል መቅደራት ለመጃል ዶክቶር አብርሃም ዘርአይ ሐበረ። እት ፈሬዕ መፈወድየት ርያደት ወዓዳት አቅሊም ግብለት በዐል መቅደረት አሳር አሰይድ ገብረሚካኤል ገብረስላሴ እብ ጀህቱ፣ ሸዐብ ለረክበዩ አሳር እብ ሸፋግ ለከስሰ ጀህት እግል ሐብር ወድዮ ለሀለ ጅህድ እንዴ ሐመደ ምን አካኑ እግል ኢለአግዑዞ ሐበረ። እተ ሐልፈ ወርሕ አብሪልመ ዲብ ዐድ ክንዝናብ ምዴርየት ዐድ ዱኻላ እት ብላቅ ለትቀየረ ዕጨይ ክምሰል ረከበ ልትአመር። እግሪ ማእከል ዲብ ካት ዐድ ዱኻላ ምን መንደፈረ እንክር ግብለት ምውዳቅ ጸሓይ ሐድ 70 ኪሎ ሜትር ራይመት ትትረከብ። እት አቅሊም ዐንሰበ ዲብ ቀበት ሰለስ ሰነት ለትበነየ 24 ካዛናት ነአይሽ ለትትሐመድ ክድመት ለሀይበ ክምሰል ሀለ ወኪል ፈሬዕ ሐርስ ወእርድ አሰይድ ገብረመስቀል ተወልደ ሸርሐ። ምነ መዓወነት እዳረት አቅሊም ዐንሰበ ወውዛረት ሐርስ እብ መሻረከት ውቅል ሸዐብ ወቅዋት ድፋዕ ለትበነየ 11 እት 2023 እንዴ አስተብደየ፣ ዲብ ርቡዕ ሰነት 2024 ለተመየ ዲብ ገብአ እት አጀርበ፣ ፈርሔ፣ ግላስ፣ ሐሺሻይ፣ ሻርኪ፣ ሰታይ ሜስ፣ ደቅምሐረ፣ ደቂ ገብሩ፣ መለብሶ፣ ኦሮተ፣ አይባባ ወሀበሮ ጸሊም ለልትረከበ ክምሰልተን አትአመረ። አቅሊም ዐንሰበ ምስል ለቡቱ መካሪት ሐስያት ለልሰቴ ማይ አዳም ወንዋይ ክምሰልሁመ ዐማር መስኖ ለካድመ ዔማት እግል አድመኖት ለአወላይ ሕርያን ሽቁል ካዛናት ክምሰልቱ ወትፈዓልየት በርናምጃት ዐማር ናይ አወል አውለውያት ክምሰልቱ አሰይድ ገብረመስቀል አፍሀመ። ዮም ዓመትመ ዲብ ኦሮታ፣ ረሀይ፣ እድርባ፣ መራት ወመዛባጥ ሐምስ ነአይሽ ካዛናት እግል ልሸቄ ሕፍዝ እንዴ ገብአ ታምም ክምሰል ሀለ አትአመረ። ካዛን ናይ ደንጎበ ሀደፍ እንዴ ኢገብእ ናይ መበገሲ ሀደፍ ክምሰልቱ ለሐበረ አሰይድ ገብረመስቀል፣ ሽቁል ካዛን በይኑ ካፊ ሰበት ኢኮን፣ ማይ እብ ዋጅብ እግል ልትከረዕ ሽቁል አሽርዓት ምህም ክምሰልቱ ሐበረ። እት አቅሊም ምግብ መዓወነት ፈሬዕ ዕጨይ ወሐይዋናት ከደን ዲብ 2023 2024 ለሻቀ በርናምጃት ሸትል ወአሸርዓት ወናይ ምስተቅበል በርናምጃት ለቀይም ህድግ ዮም 3 ጁላይ ገብአ። ሓክም አቅሊም ምግብ አሰይድ ፍስሃ ሀይሌ፣ ዐቂብ ማይ ወትርበት እብ ዓመት ሸትል እብ ፍንቲት እት ብዝሒ ሐይዋናት ዶር ክምሰል ቡ እንዴ አሸረ፣ ኩለን መአሰሳት እግል ፈዓልየትለ በርናምጅ ዶረን እግል ልቀድመ አትፋቀደ። ሙዲር ዓም ዐቂብ ዕጨይ ወሐይዋናት ከደን ኮሎኔል ክንፈ ሀብቶም እብ ጀህቱ፣ መክሰብ ዕጨይ ወብዝሔ ርዝቅ ዕጨይ ሐቆላ ወድሐ፣ አንፋር ክፈል ዴሽ 84፣ 31 ወ29 ሐስያት ምፍጋር ጸሓይ ሸቅዎ ለህለው ሽቁል ሐመዳ። እት ናይ ዮም ዓመት ከረም እብ ደረጀት አቅሊም 2.5 ሚልዮን ዕጨይ እግል ልሸተል በርናምጅ ክም ሀላ እንዴ ሐበራ፣ መራቀበት ትርድት እግል ትግበእ ሄና አትፋቀዳ። እት ደንጎባ መመቅርሓይ ሽቁል እዳረት አቅሊም ምግብ አሰይድ ዘርኢት ተወልደብርሃን፣ ቀሬጭ ዕጨይ እግል ዳፍዖ ዝያድ ጅህድ እግል ልግበእ፣ እት ረአስላ ቃርጮ ሄኒ ምስዳር እግል ትትነዛ እንዴ አትፋቀዳ፣ ፈዛዐት ምጅተማዕ ወእዳርይን እግል ቲዚድ ሄኒ ፋና። እት ደላስ አሜሪካ ወሃምቦርግ ጀርመን ለነብሮ ኤሪትርይን ወራታት ዲብሎማስየት አግደው። መስኡል ጋራት ሰፋረት ኤሪትርያ ዲብ አሜሪካ አሰይድ ብርሃነ ገብረሂወት ዮም 30 ጁን ዲብ መዲነት ደላስ ቴክሳስ እግለ ነብሮ ኤሪትርይን እተ ወደዩ ሲሚናር፣ መቅደረት ምህነት ወጽባጥ እቅትሳድ መጃግረት እግል ልግበኦ ወእት ብንየት ወጠን ዶሮም እግል ለአግዱ መትነዛሞም እግል ለአደቅቦ አትፋቀዳ። አሰይድ ብርሃነ እንዴ አትላ፣ እብ እስትሽሃድ መሪር ለተአከደት ሕርየት ወስያደት ዕቅባተ ወአዳቀቦተ መስኡልየት ኩሉ መዋጥን ክምሰልተ እንዴ አሸራ፣ እት ካርጅ ለህለው መዋጥኒን ዶሮም ዲብ መዳፍዐት ሐቆለ ሐመደ፣ ዮምመ ክመ አትማሌት ወራታት መራሕል ዶሮም እግል ለአግዱ ለቡ ተሰእየት ሸርሐ። እብ ብዕደት ጀህት፣ ዮም 29 ጁላይ ዲብ መዲነት ሃምቦርግ ጀርመን እተ በርናምጅ ዐማር ወአዳቀቦት መዳፍዐት ለረከዘ ሲሚናር ገብአ። ዓም ቁንስል ኤሪትርያ ዲብ ፍራንክፈርት አሰይድ ክብረአብ ተከስተ፣ እትሊ ዐለም እብ ሐርብ ወመጃል ሐርብ ትትረበሽ እቱ ለህሌት ወክድ፣ ኤሪትርያ ስያደት ወሕር ዐግላ እንዴ ዐቅበት ትሄርር ሀለዮተ፣ ፍገሪት ናይላ ዝያድ 80 ሰነት ድድ መስተዕምረት ለገብአ ንዳል መሪር ክምሰልቱ ሐበራ። መስኡል ጋራ ሸዐብ ወጃልያት አሰይድ ካሕሳይ ተወልደ እብ እንክሩ፣ ወጠንያይ ጅንስየት ወፈዛዐት አዳቀቦት እት ካርጅ ለሀላ ሸዐብ ሰርጉሎ ለሀላ ወቃይ ክምሰሉመ፣ እት ዐቦት ብንየት ወጠን ልእከት መርሐለት ክምሰልቱ አፍሀማ። እተ ሲሚናር ምን ሃምበርግ፣ ኪል፣ ሊቤክ፣ ፍላንስበርግ፣ ፓርማ፣ ኒደርልካስ ወሆኖቫር ወብዕድ መደይን ለትወከለው መዋጥኒን ሹሩካም ዐለው። ፈሬዕ መሕበር ወጠን ሸባባት ወደረሰ ኤረትርያ አቅሊም ግብለት ምህሮትነ ፈዛዐት ቅዋትነ መትነዛም ሐንቴላ ትብል ስቅራት ምን ዮም 29 ጁን እስክ 8 ጁላይ ለወደያ ሳምን መትነዛም ሸባባት ምዲርየት ዐዲ ቀይሕ አወለይት እንዴ ገብአት ዐዲ ቀይሕ ተዐወተት። እሊ ምን 12 ምዲርያት ወመፎድየት አዝርአት ወንዋይ ለትፋገረው 300 ሸባባት ሻርኮ እቱ ለዐለው ጅግራ መዕሉማት ዓመ፣ ፍጥር ወሰናዐት፣ ፍንቲት መቅደረት፣ አምር ክቱብ፣ ትልህያ ወዕፌ ረስም ለከምክም ዲብ ገብእ ካቲመ ናይለ ምን ዮም 22 ፋብራይር እስክ 18 ማርስ እት ምዴርያት ገብእ ለዐለ ወጅግራታት ቱ። መስኡል መሕበር ወጠን ሸባባት ወደረሰ ኤሪትርያ አቅሊም ግብለት ሻብ ግርማይ ገብሩ፣ መሕበር ፈዛዐት ሸባባት እግል ልዋቅል ምነ ወድዮም ለሀለ በርናምጃት ለዐበ ዶር ለበ ሳምን መትነዛም ክምሰልተ እንዴ ሸርሐ፣ እት ሙስተቅበል እብ ለትወቀለት ደረጀት እግል ትሸቀ ወደሐ። ሓክም አቅሊም ግብለት አሰይድ ሀብተአብ ተስፋጼን እብ ጀህቱ፣ ለሳምን መቅደረት ሸባባት ለትወዴሕ ክምሰልተ እንዴ አሸረ፣ መትዓዋን እት ኩለን መአሰሳት እግል ሊጊስ አትፋቀደ። ርኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመዲን ሄኒ፣ ለበርናምጅ ዲብ ኩለን እዳራት ደዋይሕ እግል ልትከረት ፋና። ሳምን መትነዛም ሸባባት አቅሊም ግብለት ዮም ዓመት እግል ሱእሰይት ኢነታ ገብእ ህሌት። ቢንያም ግርማይ ዮም እታ ገብአ 163.5 ኪሎ ሜትር እተ ገልበበት ሱእሰይት መርሐለት ቱር ዲ ፍራንስ እት ሓምሳይ መርሐለት ለወዳየ ማልየት አክደር ሓፈዘ ዲባ። ቢንያም እግላ መርሐለት ምን አወላይ ወክድ እንዴ ኢከስር እብ 3 ሰዓት 31 ደቂቀት ወ55 ሳንየት ካልአይት ደረጀት ጸብጠ። እብ ዓመት እትለ መርሐለት እለ 47 ንቅጠት እንዴ ጀምዐ፣ እብ ዓመት እት 149 ንቅጠት ውቁል ሀላ። ነፈር ናዲ ቤልጁም ኢንተርማርሼ ዊንቲ ላቱ ቢንያም ግርማይ፣ እትሊ ናይ ዮም ዓመት ዕልብ 111 ጅግረ ቱር ዲ ፍራንስ እት ሳልሰይት መርሐለት አወላይ እንዴ ፈግረ፣ ብክር ዐውቴ መርሐለት አፍሪቅይን እንዴ ገብአ ታሪክ ሸቀ ዲብ ሀላ፣ እት ሓምሰይት መርሐለት ሄኒ እብ ንቅጠት ለመርሐ ለትትሀየብ ማልየት አክደር ክምሰል ወደ ልትአመር። ብንያም ግርማይ ዮም ዓመት እግል ካልአይት ሰነቱ እብ ትሉሉይ ዲብ ቱር ዲ ፍራንስ ሻርክ ለሀላ። አኮላ መትዓደይት አክባር ካርጅ። አሜሪካ፣ ፈዓልየት ናይላ ዲብ ምውዳቅ ጸሓይ ክፋል ኤስያ ንዛም ሚሳይል እግል ትትከለእ አፍገረቶ በርናምጅ ተአሻፍጎ ክምሰል ህሌት ሐበረት። ለስታት ፈርሀት ቅብለት ኩርያ፣ ኢራን ወብዕዳት ድወል እግል ጋብሆት ለሀደፉ ክምሰልቱ እዳረት ጆ ባይደን ሐበረት። ምናተ ለፊራሮ ዕስክርየት እግለ መንጠቀት እት ፈንጨጋር እግል ለአትያ ክምሰል ቀድር ሰብ መቅደረት ዕስክርየት ናይለ ድዋር ለሐብሮ። ደውለቱ ንዛም ሕገ ሚሳይል ሌጠ እንዴ ኢገብእ፣ ዝያድ ፊራሮ ዕስክርየት ተትፈርር ክም ህሌት ወዚር ድፋዕ አሜሪካ ላይድ ኦስቲን ሻሬሕ ክምሰል ዐለ ለልትፈቀድ ቱ። ሕልፍ ቅብላት አትላንቲክ ኔቶ እግል ቤላሩስ እት ደግሽ ቃስብ ክምሰል ሀላ ርኢስ አሌክሳንደር ላካሻንጎ አትዐገባ። እሊ ለትሐበራ ለሕልፍ ዝያድ ዐሳክር እት ሕዱድ ቤላሩስ ክምሰል አቅረባ ሐቆለ ሸርሓቱ። ለምስዳር ቤላሩስ ዝያደት እግል ተአድምን ዴሻ ዱሉይ እግል ልጽናሕ ለቀስብ ክምሰልቱ ወርደሓ። ኔቶ ቀደም እላ ዲብ ሕዱድ ቤላሩስ ዝያድ 20,000 ዴሽ እት ፍርርት ክምሰል ዐለት ለአሸረው ተቃሪር፣ ዕልብ ናዩ ሄኒ ዲብ ዘይድ መጽእ ክምሰል ሀላ ልትአመር። ለሐረከት ዕስክርየት እግል ቤላሩስ ሌጠ እንዴ ኢገብእ፣ እግል መስኩበት ምፍጋር ጸሓይ አውሮፓ ዲብ ብቆት ለተአቴ ክምሰልታ ሰብ መቅደረት ዕስክርየት ለሐዝሮ። እት ኢጣልያ ለሀላ ቡርካን እምባ ኢትኖ ዮም 3 ጁላይ ምን ሐዲስ እንዴ ናቅዐ መሻዐታር ሰበባ። እብ ሰበብላ ብርካን እት አርወሐቶም ለፈረው ስካን ለደዋይሕ እስክ አካናት ብዕድ ለሄሮ ክም ሀለው ተአመረ። ለብርካን እግል ለአተላለ ክምሰል ቀድር ሰብ ዕልም እርድ ኢጣልያ ሸረሖ። 3330 ሜትሮ መትወቃ ለቡ እምባ ኢትና፣ እት ኦሮባ ለሬመ ወዝያድ ብርካን ለሳድፍ እቱ እምባ ክምሰልቱ ተቃሪር ለአፍህሞ። ሓይሳም ወሓይሳት መተቅብለት አክባር እንዴ አትመምኮ ቀደም እንሳርሕ ምንኩም እግደ ርእስ አክባር እብ ድግማን። ውዛረት ዐድል እት አቅሊም ምግብ እት ሕሉል ቅደይ ለረከዘ እጅትማዕ ሰርገለት። እት እግሪ መእከል አሳር ቅዱም ረከባ። ቢንያም ግርማይ ዮም እታ ገብአ 163.5 ኪሎ ሜትር እተ ገልበበ ሱሰይት መርሐለት ቱር ዲ ፍራንስ እት ሐምሰይት መርሐለት ለወደአ ማልየት አክደር ሐፈዘ ዲባ። አሜሪካ ፈዓልየት ናላ ዲብ ምውዳቅ ጸሓይ ክፋል ኤስያ ንዛም ሚሳይል እግል ትትከል አፍገረቶ በርናምጅ ተአሻፍጎ ክም ሀሌት ሐበረት። ሕልፍ ቅብላት አትላንቲክ ኔቶ እግል ቤላሩስ እት ደግሽ ቃስብ ክምሰል ሀላ ርኢስ አሌክሳንደር ሉካሸንኮ አትዐገባ። እት ኢጣልያ ለሀላ ብርካን እምባ ኢትና ዮም 3 ጁላይ ምን ሐዲስ እንዴ ናቅዐ መሻዐታር ሰበባ። ናይ እላ ሰዓት አክባር ትግረይት እትለ ታምመ ለምስል ለተሌ በርናምጃት ምሴት ኬር ወበርከት።